ሰላማትና ትከበተው ሓይሳም ወሓይሳት መታቅብላትና ምን እሊ እንደ እትሌና ለእግል ዮም ምሴት ዱሉይ ሀለ አክባር እግል ንቀድም እግልኩም ቱ። ከእሰልፍ ለዐበ ርእሱ። መሕበር ዕሉም ክማእያት ኤረትርያ 11ይ ርቱብ እጅትምዑ ዲብ አስመረ ሰርገላ። እት አቅሊም ምግብ ዲብ እዳራት ምዴርያት ለአትነዘመ ናይ ሐምዴ አትፋግዖት በርናምጅ እግል አንፋር ቅዋት ድፋዕ ገብአ። መሕበር ወጠን ሕጁባም ወአንፋሩ ናይ ሽቅል መሻረከት ለአሻርከው ዲቡ መሕበር ጎማት ገብአ። ርኢስ ጆ ባይደን እስራኤል ድድ ሐረከት ሐማስ ለትወድዩ ዲብ ሰዳይት ክምሰል ወደ እግላ ጣልባ። ሩስያ እብ መነዕ ድወል ምውዳቅ ጸሓይ ለከስረቱ እተይ ተስዲር ጠቢዐታይ ጋዝ እብ ቻይና እግል ትበድሉ ክምሰልቱ አትአመረት። ሕኩመት ቡርኪና ፋሶ እብ ነኪሽ ሐናኒት ለሐልፍ ሕማም ሐዝ ዳንግ እግል ትራቅብ ምስዳር ነስእ ህሌት። ከአዜ ህዬ ዲብ ተፋሲል አክባር እግል ንትዐዴ ቱ። መሕበር ዕልም ኬማእያት ኤረትርያ ጠወሮት ዶር ዕልም ኬማእያት ዲብ ምጅተማዕ ዲብ ሐንቴ ለትብል ስቅራት፣ ዮም 20 ኦክቶበር 11ይ ርቱብ እጅትምዑ ዲብ አስመረ ሰርገላ። ከሊመት መክሰቲ ለአስመዐ ወኪል ውዛረት ተዕሊም አሰይድ ጴጥሮስ ሀይለማርያም፣ አንፋር መሕበር ኪማእይን ኤረትርያ ምን ለትፈናተያ መአሰሳት ተዕሊም፣ ሰንዖት ወሃይበት ከደማት ሰበት ቶም፣ እት ዐማር ወመሕበራይ ወእቅትሳድ ዶር እግል ለሀለ እግሎም ክምሰል ልስኤ እንደ አትፋቀዳ፣ ውዛረት ተዕሊም ምስላ መሕበር ለባታ ሸራከት እብ ለትወቀለት ክምሰል ከድም ዲበ አከዳ። ዲብላ እጅትማዕ ጌማም አገሽ ክምሰል ሽፍር ጠቢዐት፣ አከዶት በቃዐት ዔማት ማይ ዲብ አማድር ወሻካወት ብስራት፣ መትነፍዖት አዮዲን ወፈዓልየቱ፣ ዲብ ሕዲነ አዮዲን ለአመጽእ ሕማማት ወወራታት ሓበሮት አዮዲን ዲብ ቄወ ለልብል ውራቅ በሐስ ቀደመ። ለናይ ሕፍዝ ውራቅ ለቀደመው ሰብ ምህነት ዲብ ሀበው ረአይ፣ እሊ ለሸብህ በርናምጃት ነዘሞት ዲብ ወቀሎት ፈዛዐት ምጅትማዕ ሐዞት ውቅል ክምሰል ቡ፣ ሕስር እግል ልትከደም ዲቡ ክምሰልቱመ አትአመረው። እተ ክምሰልሁመ አንፋር እግል መጅመምዖት ዝያድ እግል ልትከደም ዲባ ሰኒ ለልአወቁ ዲቡ መጃል እግል ልሽቀው ወመቅደረቶም እብ ትሉሉይ ለጠውሮ ዲቡ መጃል እግል ልጥፋሕ አትፋነው። መስኡል መሕበር ዶክተር አሮን ሀይለሚካኤል እግል ኤሪና ዲብ ሀበየ ሐብሬ፣ ለመሕበር ምን ለተአሰሰ ዲቡ ወክድ እንደ አንበታ፣ መቅደረት አንፋሩ እንደ ነዘመ፣ ምስል ለትፈናተየ መሓብር ወመአሰሳት ሸራከት እንደ ወዳ፣ ዲብ ብንየት ወጠን ዶሩ ለአገደ ክምሰል ሀላ ወጸንሐ ሐቆለ ሐበራ። ዶር መሕበር ዲብ ምጅተማዕ እግል ልዕቤ ወመትመዳዱ እግል ልውሳዕ አተረዶት እቅትሳድ እብ ለትወቀለት እግል ልትከደም ዲቡ ክምሰል ወጅብ አፍሀማ። እት ደንጎበ መሻርከት ዲባ ተሌ አርበዕ ሰነት ክድመት ለተህይብ 10 ነፈር ለባ ልጅነት ሐዳስ ሐረው። እት ሰነት 1993 ለቄማ መሕበር ዕልም ኬማእያት ኤረትርያ እላ መደት እላ ዲባ ሐድ 150 ነፈር ለቡ ምን ሕኩመት በረ ላቱ መሕበር ቱ። እት አቅሊም ምግብ እዳራት ምዴርያት አክርያ ወገዛባንዳ ወአርበዕተ አስመራ እብ ሕበር ለነዘመያሁ ናይ ሐምዴ ወአትፋግዖት በርናምጅ እግል አንፋር ቅዋት ድፋዕ ክፈል ዴሽ 84 ወደያ። ዲብላ ዲብ ዮም 19 ኦክቶበር እት ቤት ገርጊስ ለገብአት ዓደት መመቅርሓይ ሽቁል በዐል ሰልጠት ዕጨይ ወሔዋናት ከደን ኮሎኔል ክንፈ ሀብቶም ወዐዙመት ለገብአት እግሎም መስኡሊን ናይ ለትፈናተየ አፍርዓት ወአቅሊም ምግብ ክምሰልሁመ ሙደራእ 16 ምዴርየት ሓድራም ዐለው። ሙዲር ዓም ቅስም እዳረት ወማልየት አቅሊም ምግብ አሰይድ ተክአ ቀለታ ዲብ አስመዐ ከሊመት፣ ሀደፍ ናይለ በርናምጅ አንፋር ክፈል ዴሽ 84 ዲብ ወስዖት ዲብ ሐስያት ምፍጋር ጸሓይ ዲብ 175 ኤተረት ለሸትለው ወለራውዑ ለህለው ዝያድ 300,000 ሸትል ሐምዴ እግል ቀደሞት ክም ቱ ሐበራ። መስኡል ፈሬዕ በዐል ሰልጣት ዕጨይ ወሔዋናት ከደን አቅሊም ምግብ አሰይድ አብርሃም ተክሉ እብ ጀሀቱ፣ ዝያድ ሰር ምንላ ዲብ ሰነት 2021 እስክ ሰነት 2023 እብ 46 መአሰሰት ዲብ ድዋራት ዐዲ ንፋስ፣ ቤት ገርጊስ ወማይ ድምነት እተ ክምሰልሁመ አርበዕተ አስመረ ዲብ 350 ኤተረት ለአሰርገላ ወራታት ሕፍዘት ማይ ወትርበት ወሸቲል እብ አንፋር ክፈል ዴሽ 84 ክምሰል ሸቀ ሐበራ። ቃእድ ክፈል ዴሽ 84 ኮሎኔል ወልደማርያም ጸጋይ ህዬ፣ ለሕድርኖት ወሐምደ አትፋግዖት እግል ዝያድ ሽቅል ለተአትናይት ወመስኡልየት ለተአረፌዕ ክምሰልተ ሐቆለ ሐበራ፣ እግለ ምዴርያት ዲብ ዐቢህ ህዬ እግል እዳረት አቅሊም ምግብ ሐመዳ። ዲብለ አምዕል እግል ክፈል ዴሽ 84 ወእግል ፈሬዕ በዐል ሰልጠት ወሐይዋናት ዕጨይ ወሐይዋናት ከደን ህያብ ተሀየባ። ዲብ ኤረትርያ ማሌ 19 ኦክቶበር ሳዐት ሰማን ወሰር ቀደም አዝህር 4.5 ሬክተር ለቅያሱ ርዕደይ ምድር ጀራ። ለምን ጢዖ ሐድ 34 ኪሎ ሜትር እንክር ግብለት መውዳቅ ጸሓይ እንዴ ሬማ ዲበ ሀላ ድዋራት፣ ዲብ 10 ኪሎ ሜትር ቆሪና ለጀራ ርዕደይ ምድር ዲብ ምዴርየት ገልዐሎ ወአርዐተ ክምሰል ሰምዐ ሐብሬ ምንመ ህሌት፣ አስክ እለ ዲብ አዳም ወመምተለካት ለጀሬት መደረት እበ ከስስ ለበጽሐተነ ሐብሬ ወተቅሪር ክምሰል ይሀለ ውዛረት ጣቀት ወመዓድን ሐበረት። እት ዮም 13 ሰብተምበር ዲብ ኤረትርያ 5 ሬክተር ለቅያሱ ርዕደይ ምድር ዲብ ሕድ ለአሸብህ መካሪት ምድር ለሀለ አካናት ዐድና ጃሪ ክምሰል ዐላ ለልትዘከር ዲብ ገብእ፣ እሊ ናይ ማሌ ምን ለሐልፋ ለእሊ ለሸብህ ርዕደይ ዲብ እንክር ምፍጋር ጸሓይ ናይላ መካሪት አርድ ሰበት ጀራ ፍንቱይ ወድዩ። ቀደም ስስ ወሬሕ እሊ ለአሸብህ ርዕደይ ምድር ዲብ እሊ እንክር ምፍጋር ጸሓይ ጃሪ ክምሰል ዐላመ ወሳይቅ አርድ ለሐብር። መሕበር ወጠን ሕጁባም ኤረትርያ ዲብ መዲነት ከረን መሕበር ጎማት ወዳ። እሊ ለተሌ ተቅሪር መንሱር ዑስማን እግል ትቀድሙ እግልናቱ። መሕበር ወጠን ሕጁባም፣ አንፋሩ ወናይ ሽቅል መሽተርከቱ ለሻረከው ዲቡ መሕበር ጎማት፣ እት ዮም 18 ወእት ዮም 19 ኦክቶበር ዲብ መዲነት ከረን ወዳ። ለመሕበር ጎማት፣ መጅተማዕ ዲብ ሕጁባም ለጸንሐት እግሉ ፈዛዐት እንደ ትወቀለት፣ ለሳድፎም መሓግዝ እንደ ተአመረ ሐል እግል ልትረከብ እግሉ ለአመማቱ። ዲብለ ህድግ ፈሀም መጅተማዕ ዲብ ሕጁባም እት ልትወሰዕ መጽእ ክም ህላ፣ ምናተ ሕጁባም አጀኒት ዲብ ዐግሎ ተዕሊም ክመ ልትሐዘ ክም ሻርኮ እግል ልግበእ፣ እክል ሕድ ክምለ ብዕድ መጅተማዕ እግል ልክደሞ ወእግል ለአፍሩ፣ ቆሪነ ለበ ፈሀም እግል ከወኖት ልሰዕ ሽቅል ሕበር ክም ለአትሐዜ ተውዴሕ ቀርበ። መሕበር ወጠን ሕጁባም አንፋሩ እብ አምር ፈዛዐት ወእቅትሳድ እግል ለዓቤ፣ ሰርግሉ ለጸንሐ በራምጅ ዲብ ለመጽእ ጻብጦ ለሀለ ስታቲባት እብ ለከስስመ ሀድጋ። መስኡል መሕበር ወጠን ሕጁባም አሰይድ ዳዊት ፍሰሀዬ፣ መሕበር አንፋሩ እብ ምህሮ ወእቅትሳድ እንደ ዐበው፣ አርወሐቶም እግል ልቅደሮ ከድም ክም ህለ ሐቆ ለሐበረ፣ መጦር እሊ ላኪን አንፋር እብ ናይ ኖሶም ጅህድ ነፍሶም እግል ልጠውሮ እግል ልትሐረኮ አትፋቀደ። መሻርከት እብ ተረቶም ዲብ ከረን መክተብ መሕበር ለልትከሰት እበ ገበይ እግል ትትረከብ፣ ዲብ መድረሰት ሕጁባም አብርሀ ባህታ ለለአቱ አጀኒት ዕምሮም ምና ለህለዩ እግል ልደሀር፣ መሕበር አበርካት እግል ሊደ፣ ሕጁባም እት ኩልየት ለደሐረው ለበዝሐ ወራታቶም ዲብ ውዛረት ተዕሊም ለረከዘ ገብእ ሰበት ህላ፣ ዲብ መአሰሳት ብዕዳት ለልትወዘዖ እቡ አብካት እግል ልትሐሰብ ዲቡ ለልብል ወአራእ ብዕድ ቀደመው። ምዲር ምዴርየት ከረን አሰይድ ረዘኒ አርአያ እት ለአስመዐየ ናይ መከለሲ ከሊመት፣ ዲብላ መዲነት ለህለው ሕጁባም እንደ ትነዘመው እግል ዐቦቶም ወተጠውሮም እትላ ወድዉ ወራታት እዳረት ደዋዬሕ ምስል ኩሎም ናይ ሽቅል መሽተርከታ እንደ ገብአት ክም ትትዓወን ምስሎም አከዳ። ዲብ መዲነት ከረን ሐድ 65 ስጁላም አንፋር መሕበር ሕጁባም ህለው። ዲብ ምዴርየት ስነይ ዛሂረት ጀራይም ወዐገብ እግል ዳፍዖት ወመስኩበት ድዋር እግል ትትደመን ለአመመ ሰሚናራት፣ ምን ዮም 3 እስክ 15 ኦክቶበር እግል ስካን እዳራት ደዋይሕ ስነይ ወዐሊ ግድር ገብአ። ቃእድ መርከዝ ፖሊስ ናይለ ምዴርየት ካፕቴን እስቲፋኖስ ኪዳነ ማርያም ዲባ ሐልፋ ሰለስ ወሬሕ 86 ጀሪመት ወ179 ዐገብ ክምሰል ሰጀላ ለአባዝሐ ምኑ ህዬ፣ እብ ስነት አዳም ለኢባጽሐው ምን 15 እስክ 32 ሰነት ለዕምሮም ሸባባት ክምሰል ገብአ ሐቆለ ሐበራ፣ ለአጀረ ጀራይም ሚ ጅንስ ክምሰልቱ ተውዴሕ እብ ተፍሲር ቀደመ። ብቆት ትራፊክ እበ ከስስ ህዬ፣ እበ ጀሬት 25 ጅንስ ብቆት፣ ሰማን ሞት፣ 15 ጅራሕ ወሐድ 366 እልፍ ናቅፋ ከሳር ናይ ማል ክምሰል ጀራ ሐበራ። መስኡል ዳፍዖት ጀራይም ሰርገንተ መድሃኔ ኪዳነ እብ ጀሀቱ፣ ሰላም ወመስኩበት መዋጥኒን ወአድዋር አድመኖት አግዳ ሀደፍ ፖሊስ ክምሰልቱ ሐቆለ አከዳ፣ እሊ ላኪን እምበል ፈዛዐት ወመሻረከት ሙጅተማዕ ፍገሪት እግል ተህሌ እግሉ ክምሰል ኢትቀድር፣ ቀላይል ላቶም ጀራይም ህዬ ዲብ መሓክም ደገጊት እብ ዕሬ እግል ልስከቦ አትፋቀዳ። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀሀቱ፣ ለልሻበብ ሀላ ለልአስፍ ጀራይም እግል ልትከረዕ፣ ፈዛዐት ምጅተማዕ እግል ትትወቀል፣ እግል ዳፍዖት ለገብእ ወራታት ህዬ፣ ሸዐብ ምስል ፖሊስ መዓውነቱ እግል ትትወቀል ሊከ ቀደመ። መሻርከት ዲብ ሀበው ረአይ፣ አምን ድዋሮም እግል አድመኖት መዓወነቶም ምስል ፖሊስ ክምሰል ለአደቅቦ እንዴ ገብአ፣ ዲብ ገሌ ላልትርኤ ብቆት ለካሬ ወለፍ መታብዐት ትርድት እግል ትግበእ ዲቡ፣ ዲብ በረ ምን ቃኑን ላቱ ወራታት ለትፈረረየ ሃይበት ከደማት ላተን መአሰሳት ህዬ ምስዳር ተስዬሕ እግል ትትነሰእ ዲበን፣ ክምሰልሁመ ፈሀም ሸባባት ዲብ ቃኑን እግል ልትወቀል መሓደራት እግል ልትነዘም ለልብል አራእ ወብዕድ ቀደመው። ዲብ ምዴርየት ሎጎ ዐንሰባ፣ ፈዛዐት ወመትነዛም አዋልድ አንሳት ዲብ ለአትወቀለ ዶረን ዲብ መሻረከት ወጠን እግል ዓበዮት ለአመመ ሰሚናር ዲብ ዮም 17 ኦክቶበር እት መቀርከ ገብአ። ዲብለ ወካይል እዳራት ደዋይሕ ወአንፋር ክፈል ጄሽ 31 ለሻረከ ዲብ ሰሚናር፣ መስኡለት መሕበር ወጠን አዋልድ አንሳት ዲብለ ምዴርየት አሰይደ ጸገወይኒ ገብረስላሴ፣ ፈዛዐት ሲያሰት እግል ትዕቤ፣ መትነዛም እግል ልደቀብ፣ ኤዝየት ላቱ ዐዋዲ እግል ልሸነክ፣ ክምሰልሁመ መሻረከት አዋልድ አንሳት ዲብ ዐግሎ ተዕሊም ወመትነፍዖተን ዲብ መአሰሳት ዓፍየት እግል ቲዚድ ለአሰርገለ ወራታት ወፍገሪቱ ለከስስ ሸሬሕ ፋይሕ ቀደመት። መሻርከት እብ ተረተን ፈዛዐት እግል አደቀቦት መትነዛም አግደ ገበይ እግል መሻረከት ወቀል ሰበት ቱ፣ እብ ስታት እግል ልትከደም ዲቡ ወአርድየት አውረሶት ተጃርብ እግል ትትከለቅ ሐቆ ለአትፋቀደያ መርሐለት ለአጠልቡ ዶር እሉ ክም ለአጋድየ አከደያ። ዲብለ ሰሚናር ለአሻረከው ወኪል ምዲር ምዴርየት ሎጎ ዐንሰበ አሰይድ እያሱ ሀይሌ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ብርሃነ ጸጋይ ወቃእድ መርከዝ ፖሊስ መቀርካ ኮፕራል ስምኦን ወልደገሪማ፣ ወኪል ቃእድ ክፈል ጄሽ 31 አሰይድ ምሕረትአብ ወልደማርያም ወብዕዳም ምን ተጃርብ መሻረከት ፍራስ አዋልድ አንሳት ዲብ መደት ንዳል ወእግል ሕርየት ወሐሸሞት ስያደት ለገብአ ሓከው። ዲብ ደንጎበ ፍንጌ መሻርከት ሰሚናር ጅግረ መዕሉማት ዓማ እንደ ገብአ እግል ዕዉታት ጀዋኢዝ ክምሰል ተሀየባ ወኪል ኤሪና ሐበራ። ከሓይሳም ወሓይሳት መተቅብላትና አክባር ቀበት ዐድ ቱ ልታብዖ ጸንሐክም። አዜ ህዬ እብ አክባር ካርጅ እግል ነአቅብለኩም ቱ ሐቆለ መትዐደይት። ሰዳይት ዐስከርየት አሜሪካ እግል ዲብ ቅጣዕ ቃዛ ወድዋረ ጃርየት ለህሌት ኢመስኩበት ዝያድ ለትኬልማ ጋብአት ክምሰል ህሌት፣ ዲበ ልትሀደግ እቱ ለሀለ ወክድ፣ ርኢስ ጆ ባይደን እግል እስራኤል ዲባ ድድ ሐረከት ሐማስ ለትወድዩ ህሌት ሐርብ፣ እብ ተውሳክ 14 ቢልዮን ዶላር ሰዳይት እግል ትግበእ እግለ ጠልባ። ርኢስ ባይደን ዲብ ዮም 19 ኦክቶበር እብ ዔማት አክባር ናይለ ደውለቱ ዲባ ትነሸረ ከበር፣ ሰዳይት ደውለት እግል ዩክሬን ድድ ሩስያ ትወድዩ ለህሌት ሐርብ ክምሰልሁመ፣ እስራኤል ህጁም ሐማስ እግል ጋብሆት ወድዩ ለህሌት ንዳል ዶር ምህም ክምሰል በ ሐበራ። ሕኩመት አሜሪካ እግል እስራኤል ለትወድያ ሰዳይት ክምሰል ትወስክ ዲብ ተሐብር ለህሌት ዲብ ወክድ፣ ለሐርብ ዲብ ኩሉ ለመንጠቀት ናይ ምግባይ ምፍጋር ጸሓይ እግል ኢልልዔ ልትፈረህ ዲብ ሀለ ዲብ ወክድ ቱ። እስክ እለ ዝያድ 4000 ውላድ ፈለስጢን ለአፍነ ህጁም እስራኤል እግል ልብጠር ክምሰልሁመ፣ እስክ ለክርዱን ለሀላ ሽቅል ሸዐብ ቅጣዕ ቃዛ ራድኢት አዳም እግል ትእቴ ሊካህን ለቀደመያ መስር፣ እርድን፣ ውላድ ፈለስጢን እብ ቀስብ እስክን ዲቡ ለህሌት ወእግል ልህረቦ ስታቲብ እስራኤል ክጡጥ አሕመር ናይላ ድወል ለከይድ ክምሰልቱ እብ ድግማን ዋድሐያ። ክልኢተን ለደውለት እሊ ለሐበረያ፣ መልክ ኡርዱን ዐብዱላሂ ካልኣይ ዲብ ዮም 19 ኦክቶበር እስክ መዲነት ካይሮ እንዴ ሳፈራ፣ ምስል ርኢስ ዐብዱልፈታሕ አልሲሲ ዲበ ወደዩ ህድግ ቱ። ሩስያ ድወል ምውዳቅ ጸሓይ ቀድየት ዩክረይን እንዴ እበ አትመሰማሰያ ለወደያሁ ዲበ መኔዕ ለከስረቱ እተይ ተስዲር ጠቢዐታይ ጋዝ እስክ ቻይና እበ ለትወድዩ ተስዲር እግል ትበድሉ ዱሊት ክምስል ህሌት፣ ወጠንያይት ሸሪከት ፈርያት ወተስዲር ጠቢዐታይ ጋዝ፣ ጋዝፕሮም ሐበረት። ለሸሪከት ሩስያ እሊ ለሐበረት ዲብ ፍንጌሃ ወጠንያይት መአሰሰት ብትሮል ቻይና ሐቆለ ፈረመ እትፋቅ ጀዲድ ቱ። መጥመጦርላ ዲብ ዮም 18 ወ19 ኦክቶበር ዲብ መዲነት ቤጂን ለገብአ ወዐላ ዲብ ትፈረመ እትፋቅ፣ እስክ ደንጎበ ናይ እለ ሰነት ጎና እብ ተውሳክ ተስዲር ጠቢዐታይ ጋዝ ሩስያ እስክ ቻይና እግል ቲዴ ቱ። ሩስያ ወቻይና ቀደም እላ ለአባጽሐያሁ እትፋቅ እብላ ዲብ ሰነት 2025 ሸቅሉ እብ ረስሚ ለለአነብት ዐነድር ጠቢዐታይ ጋዝ ሳይቤርያ፣ ዲብ ክል ሰነት 38 ቢልዮን ምትር መረበዕ ጠቢዐታይ ጋዝ ሩስያ እስክ ቻይና እግል ትንዳእ ቱ። እሊ ክእነ ዲብ እንቱ፣ ህንድ ማ ምን ሩስያ ለትወዲ እተይ ለኢጫረ ብትሮል እብ ወሰኮታ፣ ሩስያ እብ ሰበብ መኔዕ ድወል ምውዳቅ ጸሓይ ምን ተስዲር ዕቁር አርዛቃት ካስረቱ ለጸንሐት እተይ እግል ተአትሐሶሴ እምብትት ክምሰል ህሌት ልትሐበር። ሩስያ ድወል ምውዳቅ ጸሓይ ሐቆላ አንበተያሁ ዲበ ሐርብ ዩክሬን ዲብ ረአሰ ለወደያሁ መኔዕ ዲብላ መትቃውመት ለቤለተን ድወል ለገብእ ተስዲር ጠቢዐታይ ጋዝ ወብትሮል መኔዕ ክምሰል ወዴት ዲቡ ልትአመር። ብለ ምስዳር እለ ዲብ እተይ ጠቢዐታይ ጋዝ ወብትሮል ሩስያ ለአተንከበ ለዐለያ ድወል አውሮበ ዝያድ እደ ጋብአት እተን ክምሰል ህሌት ልትሐበር። ምስል መትአንባት ሐርብ ቅጣዕ ቃዛ ዐውል ብትሮል ውሱክ ክምሰል ሀላ ለልሐብር ተቃሪር፣ እሊ ዲብ ድወል አውሮበ ለልህሌ እግሉ ድቁጣት ቀሊል ክምሰል ኢኮን ተሐበራ። ሕኩመት ቡርኪና ፋሶ እብ ነኪሽ ሐናኒት ለልትሐላለፍ ሐዝ ዳንግ ዛህረት ክምሰል ሀላ ረስሚ እንዴ ዐለነት፣ ዲብ ሐን መራቀበት እግል ተአትዩ ምስዳር ክምሰል ትትነሰእ ሐበረት። ዲብ ቡርኪና ፋሶ ዲብ እለ ሰነት ጎነ እብለ ሕማም ናይለ ሞተው አንፋር ዐደዶም 214 ክምሰል በጽሐ፣ ዝያድ 50,000 ህዬ ክምሰል ሐመው ተቃሪር ዓፍየት ናይለ ደውለት ለሐብሮ። ውዛረት ዓፍየት ቡርኪና ፋሶ ዲበ አፍገረቱ ሸሬሕ፣ እግለ ሕማም ዲብ ሐን መራቀበት እግል ተአቴ አላት ፍሑስ እብልሃ እግል ትወዜዕ ወዲብ አካናት መጅተማዕ ድድ ሐናኒት አስማም እግል ትረሼሕ ወራታት ሰርግል ክም ህሌት ተሐበራ። እት ሰነት 2016 ወሰነት 2017 እብ ትሉሉይ ዲባ ደውለት ለጀሬት ዛሂረት ሕማም እብ ዓመት 33 ነፈር ክምሰል ሞተው እበ ለተቃሪር ዲብ ለሐብር፣ ዮም ዓመት ሰበት ወሰከ ለሻቅል ጋብእ ክምሰል ሀላ ለአፍህም። ምናተ እሊ ዲብ ቡርኪና ፋሶ ለሰጀለ ዐደድ ሕማም ወሞት ምስለ ዲብ ድወል ብዕዳት አፍሪቅያ ለአትረአ ዲብ ልትመጣወር ሰኒ ድሁር ክምሰልቱ ልትሐበር ሀላ። ከሓይሳም ወሓይሳት መታቅብላትና ለእግል ዮም ምሱይ ዱሉይ ዐለ አክባር እንዴ ኢነአተምም አርእሱ እግል ንድገም እግልኩም። መሕበር ዕሉም ኪማእያት ኤረትርያ 11ይ ርቱብ እጅትምዑ ሰርገላ። እት አቅሊም ምግብ ዲብ እዳራት ምዴርያት ለአትነዘመ ሐምዴ ወአትፋቅዖት እግል አንፋር ክፈል ዴሽ 84 ገብአ። መሕበር ወጠን ሕጁባም አንፋሩ ወናይ ሽቁል ሰብ ሽርከቱ ለሻረከው ዲቡ መሕበር ጎማት ሰርገላ። ርኢስ ጆ ባይደን እስራኤል ዲብ ሐረከት ሐማስ ወድዩ ለህሌት ሐርብ ዲቡ ለሰዴ ሰዳይት ክምሰል ወዴ እግላ አትአመራ። ሩስያ እብ መነዕ ድወል ምውዳቅ ጸሓይ ለከስረቱ ተስዲር ጠቢዐታይ ጋዝ እብ ገበይ ቻይና ክምሰል ተአተላልዩ አትአመረት። ሕኩመት ቡርኪና ፋሶ እብ ነኪሽ ሐናኒት ለልትሐላለፍ ሕማም ዳንግ እግል ትራቅብ ምስዳራት ነስእ ክምሰል ህሌት አትአመረት። ከሓይሳም ወሓይሳት መተቅብላትና ለእግል ዮም ምሴት ዱሉይ ዐለ አክባር እትለ አትምማም ህሌነ። ምስል ለተሌ በራምጃትና ምሴት በኪተት ንተምኔ እግልኩም።